ሰላመትና ትብጽሐኩም እት ረዩም ወቅሩብ እንዴ በእኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አክባር ቀድም እግልኩም። እስ ሰልፍ ህዬ ለዐባይ አርእሱም። እስብዳልየት ኦሮታ ሰዳይት አላት ሕክምና ረክበት። ዶር መዋጥኒን እት ሕጁባም ትጠለብ። ፈርዕ ውዛረት ተዕሊም አቅሊም ዐንሰባ ተእሂል ሀበ። ርኢስ አሜሪካ ምስል ርኢስ ቅብለት ኮርያ እግል ልትዋጀህ ቱ። ቻይና ወፓኪስታን ዝበ ድሮን ለኤትነ። እት ኬንያ ብቆት አተቡስ ሳደፈ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ወጠንየይት እስብዳልየት መርጃዕየት ኦሮታ ምን ጃልየት ኤረትርዪን ስካን ሚነሶታ አሜሪካ ሰዳይት ዐረተት ረክበት። ለእዳረት እስብዳልየት ኦሮታ ለትሰለመቱ 38 ናይ ሕክምና ዐረተት እትሊ ወክድ እሊ እት መዓል ዋዕል ክምሰል ሀላ፣ ምን እዳረት ለእስብዳልየት ለትረከበት ሐብሬ ተአፍህም። እት ቅስም ውሕደት ቁረፍ መርከዝ በህለት ICU ዓም ነርስ ለምለም ተስፋየሱስ እግል ኤሪና ተሀበት ሐብሬ፣ ለእብ ሰዳይት ትረከበ ዐረተት እብ ቅወት ካህረበት ለሸቀ ክምቱ፣ እግል ሐማይም እት ዐራት እግል ተአተክርሮም ወብዕድ ሰዳይት እግል ቲደ እሎም ነሐር አዳም ምኑ ክምሰል ባልሕመ ወደሐ። ነርስ ለምለም ተስፋየሱስ እት ደንጎባ እግላ እንዴ ተሐሰረው እግል እላ ሰዳይት ለሀበው አንፋር ጃልየት ኤረትርዪን ስካን ሚነሶታ እንዴ ሐመደት፣ ብዕዳምመ አሰሮም እግል ልትለው ትላኬት። መሕበር ወጠን ሕጁባም ኤረትርያ፣ መናበረት ዓኢላት ሕጁባም እግል አድመኖት እባ ልሰርገል ለሀላ ወራታት፣ ዶር ሰብ ሽርከት መአሰሳት አግደ ሄነ ናይ እዳራት ደዋይሕ እግል ሊዚድ ትላከ። ለመሕበር እሊ ሊካ ለቀድም ለሀላ፣ እት ዮም 9 ኦክቶበር እት ሙዲርየት ሰረጀቃ ምስል እዳሪን ደገጊት ወካይል አፍረዓት ውዛራት ወወጠንያይ መሓብር እታ ወደዩ ህድግ ቱ። መምቅርሓይ ሸቁል እዳረት ሙዲርየት ሰረጀቃ ሰይድ ክፍለማርያም ገብረመስቀል እተ አስመዐያ ከሊመት፣ መጅተማዕ እት ማርዒት ምስኩናም እብ ዓመት ሕጁባም ሄነ ፍንቱይ ተረቱ እግል ለአግዴ ትፋኔት። ቀድየት ሕጁባም መሰአለት መሕበር ሌጣ እንዴ ኢትገብእ ናይ ኩሉ መጅተማዕ ታ ለቤላ መመቅርሓይ ሸቁል መሕበር ወጠን ሕጁባም ኤረትርያ ሰይድ ክፍሎም ወልደገብርኤልመ፣ ወራታት መሕበር ወሄራሩ እበ ከስስ ተውዴሕ ቀደመ። መሕበር ምስል ለትፈናተው አጅህዘት ሰብ ሽርከት እብ መትዓዋን፣ እብ እቅትሳድ አርወሐቶም እግል ለቅደሮ አርደት እግል አጥፍሖት ልትሸቀ እግሉ ክምሰል ሀላ ለሐበረ ሰይድ ክፍሎም፣ ደዓም እግል 150 አንፋሩ እበ እግሉ ሐረው መጃል እግል ልትሳርሖ፣ እትለ ሰነት እለ ሄኒ ዝያድ ልትከደም እግሉ ክምሰል ሀላ፣ ቀድየት ሕጁባም አዋልድ አንሳት ህዬ መትሐሳር ፍንቱይ እንዴ ተሀየበያ፣ ወራታተን ምን ቅሩብ ለታብዕ ልጅነት እስስት ክምሰል ህሌት ሸርሐ። ወሳይቅ ናይለ መሕበር ክምሰል ለሐብር፣ እብ ደረጀት ወጠን ሐድ 10,500 ሕጁባም ክምሰል ህለው፣ ወአስክላ እተ መሕበር ለትከምከመው ሐድ 3,000 ሌጣ ክምሰልቶም አተአመረ። ፈርዕ ውዛረት ተዕሊም አቅሊም ዐንሰበ፣ አግቡይ ተድሪስ ለረሽድ ተእሂል ምን ኩሉ ለአቅሊም እግል ለአትፋገረው ሙደርሲን እብትዳእየት ተእሂል ሀበ። ለምን ዮም 4 እስክ 6 ኦክቶበር እት መዲነት ከረን ለተህየባ ተእሂል፣ 185 ሙደርስ፣ ሙዲሪን ወሙሽርፊን ለሻረከው እት ገብእ፣ እብ ለትፈናተው ምእምረት ክምሰል ተህየባ ወኪል ፈርዕ ውዛረት ተዕሊም አሰይድ መሐመድ ዑመር ዐብደላ ወደሐ። ህቱ እንዴ አትላ፣ ሀደፍ ናይለ ተእሂል፣ ክል ሙደርስ እብ ፍዕል ወሸርሕ ለተላ፣ እግል ደረሳይ ለለአሻርክ አግቡይ ተድሪስ እንዴ ተላ፣ እት ድረሳት ተቅይር ዋድሕ እግል አምጽኦት ክምሰልቱመ ሸርሐ። መሽተርከት ለተእሂል እት አምዕላይት ወራታቶም ሴዳይ ክምሰልቱ እንዴ ሐበረው፣ ዝያድ እግል ልትከደም እግሉም አትፋነው። እት ውዛረት ተዕሊም መስኡል አሳስያይ ተዕሊም ኡስታዝ እብራሂም መሐመድ እተ አስመዐያ ከሊመት፣ ተእሂል ለነስኦ አንፋር ለእግሉ ረክበው ደርስ እብ ዋጅብ እንዴ ትነፈዐው እቡ፣ አሳስ ትሩድ ለጸብጠው ደረሳ እት አፍረዮት ወቀይ ፈዳብ ልታከዮም ክምሰል ሀለ ሄኔ አፍሀመ። ስካን ሰማን እዳረት ደዋይሕ ሙዴርየት ዐዲ ቀይሕ ጽርግያ እጊላ ደምሒና እግል አስነዮት ኬዋ ሰርግሎ ክምሰል ሀለው ተአመረ። መስኡል ዐማር እቅትሳድ እታ ሙዴርየት አሰይድ ረዘነ ፍሰሀ እግል ኤሪና ተሀበያ ሐብሬ፣ እጊላ ደምሒና፣ ሜሰ ገለ ዙላ፣ ሲባራሶ፣ ካሪቦሳ፣ ጋርባናባ፣ ደምሒና ወዐቢ ግራት ልሰርገል ለሀለ ወራታት፣ እብ ከረም ለወድቃ ብናእ ወከጥ ውሒዝ አስነዮት ክምሰልሁመ ለትሸርሸረ አካናት አትሳናይ ክምሰል ሸምል እንዴ ሐበረ፣ መባደረት ለሸዐብ ሄነ ሐመደ። መሽተርከት እተ ሀበው ረአይ፣ ጽርግያ እጊላ ደምሒና እንዴ ጠፍሐ ዋጅብ ከደማቱ እግል ልቀድም ምስል ለትከሰሰም አጅህዘት እት ልትዓወኖ እት አስነዮቱ እብ መሰባል ክምሰል ከድሞ ዲበ መናሰበት አከደው። መሕበር ብድሆ ፈርዕ አቅሊም ዐንሰበ፣ ሰዋጌን መካይን እት አስባብ ወመደረት HIV ኤድስ ለቦም ትፍህም እንዴ ትወቀለ፣ እት ዳፍዖት ለሕማም ዝያድ እግል ልክደሞ ለትሰደ መሓደረት ዓፍየት እት መዲነት ከረን ነዘመ። ምስተቅበል ባርህ እት መጅተመዕ ውፉይ እብ ዓመት ሸባባት ሄነ ፍንቱይ ክም ለአተርግዝ ለሸርሐ ዕዱ መሕበር አሰይድ ዐብዱ ዑመር፣ ምን ዝና እንደ ተሐርምከ መሰል ሰኒ ላቱ መካይድ እግል ትተበዕ አሳስያይ ክምሰልቱ እንደ ሸርሐ፣ እግል ሰዋልፍ ወአክላቅያት መጅተማዕ ለለሐምርግ ዐዋዲ እግል ንዳገኑ ትወሳ። አግደ አረይ ናይለ ሕማም ውላድ አንሳት ወሸባባት ክምቶም ለሸርሐ አሰይድ ዐብዱ፣ ዓኢላት ውላዶም እግል ልታብዖ ወልግመው፣ ክምሰልሁመ እት ድዋራቶም እግል ለሀለው ሐማይም HIV ኤድስ እግል ልራዑ ወእብ ፈታ እግል ልቅረቦም ትወሳ። ሙእተምሪን እብ ተረቶም፣ እተ ለዐዲ ሕማማት እብ ዓመት HIV ኤድስ ሄነ ፍንቱይ ለረከዘት መሓደረት እህምየታ ዛይደት ምን ገአት እብ በርናመጅ እግል ልትሸቀ እግለ አትፋቀደው። መሕበር ብድሆ ምስል HIV ኤድስ እግል ለነብሮ መዋጥኒን ለከምክም ወጠንያይ መሕበር ቱ። እግል ሐድ 17 ሰነት ንዳል ሙሰላሕ ትወዴ ለጸንሐት ሐረከት ዲሞቅራጥያይት ሸዐብ ትግራይ በህለት ደምህት፣ ንዳሉ እብ ገበይ ስልምየት እግል ልተላሌ ምስል ሕኩመት ዲሞቅራጥየት ፌደራልየት ጅምሁርየት አቶብያ እባ ትበጽሐት እትፋቅየት፣ 3200 አዕዳእ ዴሹ ዮም 9 ኦክቶበር አስክ አቶብያ አተው። እብ አሳስ ናይለ ቀደም ሐምስ ሳምን እት ፍንጌ ክልኢቶም ለጀህት ለገአ ህድግ፣ ሐረከት ዲሞቅራጥየት ሸዐብ ትግራይ እት አቶብያ ማጽእ ለሀለ ተቅይር እንደ አየደት፣ እግል አደቀቦቱ እት ዐዳ እንደ አቴት ንዳላ እብ ገበይ ሰላም እግል ትሰርግል እት መፋሀመት ክምሰል በጽሐው ልትፈቀድ። እግል ፈዓልየት ናይለ እት ዮም 28 ኦጎስት እት አስመራ ለትበጽሐት እትፋቅየት እበ ከሰስ ሄኒ፣ ውቁል ልኡክ ደምህት ቀደም እላ እት አዲስ አበባ ክምሰል አታ ልትዘከር። ሕኩመት አቶብያ ቀደም እላ ምስል ለትፈናተው እት ንዳል ለጸንሐው ሐረካት ወተናዚም አቶብያ እበ ፈረመት ተሐድ ለሸብህ እትፋቅ፣ ክምሰል ጀብሀት ተሕሪር ኦሮሞ፣ ሐረከት ዲሞቅራጥየት ሸዐብ አምሐራ፣ ምሕርበት ግንቦት ሰባት፣ ክምሰልሁመ ወጠንየት ጀብሀት ኦጋዴን ወብዕዳም ንዳሎም እብ ገበይ ሰላም እግል ለአተላሉ አስክ አቶብያ ክምሰል አተው ልትዘከር። እሊ ክእና እንደ ሀለ ሐረከት ዲሞቅራጥየት ሸዐብ ትግራይ ደምህት አስክ አቶብያ ሳፍሮ እቱ ለዐለው ወቅት፣ እት ድዋራት ሰገነይቲ ሐቆላ በጽሐው፣ ሐተ ዴሽ ጽዕነት ለዐለት መኪነት ዐባይ ምን ገለበት፣ አርበዕ ነፈር ክም ሞተው ወኪል ኤሪና እብ ተውሳክ አትአመረ። ሓይሳም መተቅብለትና አክባር ዲብላ ታምም ሀላ፣ ሐቆላ መትዓደይት ሙሲቀት ሄነ አክባር ካርጅ። ርኢስ አሜሪካ ዶናልድ ትራምፕ ምስል ሜርሓይ ቅብለት ኮርያ ኪም ጆንግ ኡን ካልኣይ ህድግ ሙባሽር እግል ሊዴ መዳሊት ገብእ ክምሰል ሀላ እተ ሀበዩ ሸርሕ ሱሑፊ አትአመረ። ርኢስ ትራምፕ እብታ ሸርሕ ናዩ፣ እት ፍንጌ ክልኢተን ለድወል ለህሌት ዕላቀት ዲፕሎማስየት እግል ትትሓየስ ገብእ ለሀለ ህድግ ሰኒ ሄራር ሰጅል ክምሰል ሀላ እንደ ሐበረ፣ ህድግ ወዚር ካርጅየት አሜሪካ ማይክ ፖምፔዮ ምስል ርኢስ ኪም ጆንግ ኡን አሆታይ ክምሰል ዐለመ አትአመረ። አስክ እለ እበ ገብአ ህድግ ቅብለት ኮርያ ትወድዩ ለዐለት ጀርበ ሰዋሪክ እት ኩሩም ክምሰል ሀላ፣ ለገአ ልግባእ ጀርበ ክምሰል ኢወደት ለሸርሐ ርኢስ ትራምፕ፣ እሊ ሄን እተ ገብእ ህድግ ሰዳይት ዐባይ ክምሰል በ ወደሐ። ሕኩመት ቅብለት ኮርያ ምስል አሜሪካ ናይ ሎጂስቲክ ወብዕድ መዳላይ ወእትፋቅ ሐቆለ ትበጽሐ፣ እድንያይ ሙራቅቢን እት መራክዝ ጠወሮት ጀርቤ አስለሐት ነወዊ እግል ልብጽሖ ወወራታት ደማር እብ ኖሶም እንደ ሐድረው እግል ልርአው እግል ትስመሕ ክምሰልቱ ገለድ ክምሰል በይአት ልትአመር። ቻይና እግል ፓኪስታን 84 ሰዋግ ለአለቡ ጥያራት ሐርብ እግል ተአዝበ እታ ክም አተፈቀት ዔማታት አክባር ሸርሐያ። ዐውል ናይላ ጥያራት ምንማ ኢተሐበራ፣ ቻይና ቀደም እለ አዝበ ሰዋግ ለአለቡ ጥያራት ሐርብ ምነ ወዴቱ እትፋቅ ለዐባ ክምሰልቱመ ትሸርሐ። ፓኪስታን ለእትፋቅ መቅደረት ዐስከርየት እግል አደቀቦት ተረት ዛይደት እግል ተአግደ ክምሰል ቀድር መሐብርት ህሌት። እሊ ናይ ዮም 9 ኦክቶበር እትፋቅ ገሌ አምዔላት ሐቆለ ህንድ ኤስ 400 ለትበህላ ድድ ሰዋሪክ ሩስያ እግል ትዛቤ ለበጽሐተ እትፋቅየት ትትፈረም ክምሰል ህሌትመ ልትአመር። ምን ሐረስ እሊ እት ፍንጌለ ፍንጌር እት ሕዱድ ለበን ሰብ አስለሐት ነወዊ ላተን ግዋረ ድወል ለሀለ ጅግራ አስለሐት ለለአርአ ክምሰልቱ መሐልሊን ዐስከርየት ሸርሖም። እት ዮም 10 ኦክቶበር እት ምውዳቅ ጸሓይ ኬንያ እበ ሳደፈት ብቆት አተቡስ 51 ነፈር ክምሰል ሞተው ዔማታት አክባር ሸርሐያ። ለ52 ነፈር ለዐለው እተ አተቡስ ምን መዲነት ናይሮቢ አስክ መዲነት ካካሜጋ ሳፍር እተ ለዐለት እዋን ቱ እሊ ብቆት ለሳደፈ። ለብቆት እግል አጻርዮት ተሕቂቅ ገብእ ክምሰል ሀላመ ትሸርሐ። እት ኬንያ እብ ብቆት መካይን እት ክል ሖልከ ሐድ 12 ነፈር ክምሰል መይቶ ተቃሪር እድንያይት መነዘመት ዓፍየት ለሐብር። ሓይሳም መተቅብለትና አክባር ዲብላ ታምም ሀላ፣ ምስልና አሳር በራምጅ።